ໃນການຈະເດີນໄປສູ່ໂລກເບື້ອງໜ້າໃຫ້ໄດ້ດີ ໃຫ້ໄດ້ໄປສູ່ສຸຄະຕິ. ຄັນແມ່ນຍາດໂຍມນີ້ກະຄືວ່າ ຖ້າເກີດວ່າຄັນຈະຕ້ອງຕາຍໄປຈາກຄວາມເປັນມະນຸດນະ ຫຼືວ່າພົບພູມໃນປັດຈຸບັນນີ້ ກໍຂໍໃຫ້ໄດ້ໄປເກີດສູ່ໂລກສະຫວັນນະ ເປັນຢ່າງໜ້ອຍນະ ເປັນຢ່າງໜ້ອຍສຳລັບຍາດໂຍມນະ ໃນສ່ວນນີ້. ແຕ່ວ່າບາດນີ້ການທີ່ຈະເຮັດໃຫ້ມີຄວາມໝັ້ນຄົງ ແລະກະແນ່ນອນໃນການທີ່ຈະເດີນໄປສູ່ໂລກເບື້ອງໜ້າ ເຮັດຈັ່ງໃດຈັ່ງຄ່ອຍທີ່ສາມາດທີ່ຈະໝັ້ນຄົງ ແລະກະໝັ້ນໃຈໃຫ້ໄດ້ເກືອບ 100% ໃນການຈະໄປສູ່ໂລກສະຫວັນ ຫຼັງຈາກທີ່ຈະຕາຍຈາກຄວາມເປັນມະນຸດນີ້ ຫຼືວ່າຮ່າງກາຍນີ້ໄປແລ້ວນະ ໃນສ່ວນນີ້ນະ. ຈັ່ງວ່າເຮົາຍາດໂຍມທຸກຄົນ ບໍ່ວ່າທີ່ຈະເຂົ້າວັດດົນ ເຂົ້າວັດນານ ຫຼືວ່າປະຕິບັດ ຖ້າເກີດວ່າຄັນມີແຕ່ຄວາມຮູ້ຊື່ໆ ແຕ່ວ່າຍັງບໍ່ທັນສາມາດທີ່ຈະປະຕິບັດຈິດໃຈໃຫ້ມີຄວາມໝັ້ນຄົງນະ ໃນທຳມະຄຳສອນຂອງພະພຸດທະເຈົ້ານະ ໃຫ້ໄດ້ມາກເຕັມຫົວຈິດຫົວໃຈນີ້ນະ ມັນກໍບໍ່ທັນໝັ້ນຄົງໃນການຈະເດີນທາງໄປສູ່ໂລກເບື້ອງໜ້າໄດ້ເກືອບ 100% ນະ ໃຊ້ຄຳວ່າເກືອບ 100% ຊະນະ. ແຕ່ວ່າເຮົາຕ້ອງທົດສອບ ຫຼືວ່າຖາມຈິດຖາມໃຈເຈົ້າຂອງ ຫຼືວ່າຖາມຕົວຕົນເຈົ້າຂອງ ເຖິງຄາວເວລາເກີດຄວາມຫວາດກົວ ເກີດຄວາມຫວາດສະດຸ້ງ ຄາວເຈັບໄຂ້ໄດ້ປ່ວຍ ຈະຕ້ອງພັດພາກຈາກຂອງອັນເປັນທີ່ຮັກ ຂອງອັນເປັນທີ່ຊອບໃຈນະ ຂອງເຮົາ ຄືຈະຕ້ອງພັດພາກຈາກລູກຈາກເມຍ ຈາກເຂົ້າຂອງເງິນທອງຕ່າງໆ ຈາກລົດ ຈາກເຮືອນຊານບ້ານຊ່ອງ ຈາກທີ່ດິນທີ່ດອນຕ່າງໆ ຫຼືແມ້ແຕ່ວ່າຈະຕ້ອງພັດພາກຈາກໜ້າທີ່ການງານທີ່ເຮົາກຳລັງໄດ້ກະທຳນີ້ຢູ່ນະ ເຮົາມີຄວາມຮູ້ສຶກຈັ່ງໃດ? ເຮົາມີຄວາມຮູ້ສຶກວ່າສາມາດທີ່ຈະວາງຈິດໃຫ້ປ່ອຍຜ່ານ ຫຼືວ່າຍອມຮັບຕາມຄວາມຈິງທີ່ມັນເກີດຂຶ້ນໃນສະເພາະໜ້ານັ້ນໄດ້ບໍ່? ຫຼືວ່າເຮົາມີຄວາມຫວາດສະດຸ້ງ ມີຄວາມບໍ່ທັນຢາກຕາຍ ບໍ່ທັນຢາກພັດພາກ ບໍ່ທັນຢາກເດີນທາງໄກນະ ໃນສ່ວນນີ້ ຖ້າເກີດກັບເຮົາມີຄວາມຮູ້ສຶກຢ່າງທີຫຼັງນະ ຢ່າງທີສອງທີ່ອາດຕະມາວ່າໄປນະ ກໍຄືມີຄວາມບໍ່ທັນກ້າໄປ ຫຼືວ່າບໍ່ທັນກ້າປ່ອຍ ມີຄວາມເສົ້າໝອງ ມີຄວາມກົວ ສາລະພັດຢ່າງເຂົ້າມາໃນຂະນະທີ່ເກີດວິກິດ ເກີດເຫດການນະ ຈະຕ້ອງພັດພາກໄປ. ຄັນແບບນັ້ນ ຈິດໃຈເຮົາຊິມີຄວາມເສົ້າໝອງນະ ແມ່ນຊິສ້າງບຸນ ສ້າງກຸສົນໄວ້ຫຼາຍປານໃດກໍຕາມຊ່າງ ໃຫ້ທານ ຮັກສາສິນ ເຂົ້າວັດ ປະຕິບັດທຳ ຈຳສິນແປດ ຫຼືແມ້ແຕ່ວ່າໄປງານປະຕິບັດທຳຕາມວັດຕ່າງໆ ທີ່ເພິ່ນນຳພາປະຕິບັດນະ ຫຼາຍປີກໍຊ່າງ ແຕ່ວ່າຖ້າເກີດວ່າຄັນເຈີເຫດການໃນລັກສະນະທີ່ຈະຕ້ອງພັດພາກຈາກຂອງທີ່ອັນເປັນທີ່ຮັກຕ່າງໆ ຄືຈະຕ້ອງເດີນທາງໄກໄປສູ່ໂລກເບື້ອງໜ້າ ຄັນໃຈເຮົາຍັງມີຄວາມຫວາດສະດຸ້ງ ມີຄວາມກົວຕໍ່ການຈະເດີນທາງໄປ ຫຼືວ່າບໍ່ຢາກພັດພາກນັ້ນຢູ່ນະ ມັນຊິເປັນໂຕເຮັດໃຫ້ຈິດໃຈຂອງເຮົາເກີດຄວາມເສົ້າໝອງ ມີຄວາມກັງວົນ ມີຄວາມບໍ່ຢາກຕາຍ. ນັ້ນລະ ໃນເມື່ອຈິດໃຈເປັນລັກສະນະແບບນັ້ນແລ້ວ ບາດນີ້ ບຸນກຸສົນຕ່າງໆ ທີ່ເຄີຍປະຕິບັດ ທີ່ເຄີຍທຳມາດົນນານນັ້ນ ມັນກໍບໍ່ສາມາດຈະເຂົ້າໄປໃຫ້ຜົນໃນຂະນະນັ້ນ ໃນຂະນະຈະເດີນທາງນັ້ນໄປໄດ້ນະ. ແຕ່ວ່າຖ້າເກີດວ່າຄັນຈິດໃຈຜູ້ໃດ ໃນຂະນະທີ່ຈະຕ້ອງເດີນທາງໄປສູ່ໂລກເບື້ອງໜ້ານະ ຄືຈະຕ້ອງມີຄວາມພັດພາກຈາກສິ່ງທີ່ມີຢູ່ນະ ທຸກຢ່າງຫັ້ນລະ ໃນສິ່ງທີ່ມີຢູ່ນັ້ນ ຖ້າເກີດຄັນຈິດໃຈຂອງຜູ້ນັ້ນມີຄວາມໝັ້ນຄົງໃນຄຸນຂອງສິນ ຄຸນຂອງຄວາມດີຕ່າງໆ ທີ່ເຄີຍສ້າງໄວ້ນະ ບໍ່ວ່າຈະເປັນການໃຫ້ທານ ການຮັກສາສິນ ຮັກສາສິນຫ້າບ້າງ ສິນແປດບ້າງ ແລະ ການຝຶກຫັດປະຕິບັດພາວະນານະ ຄັນເຮົາມີຄວາມໝັ້ນຄົງຢູ່ໃນຄຸນຕ່າງໆເຫຼົ່ານີ້ນະ ຄືຄຸນຂອງພະລັດຕະນະໄຕ ຄຸນຂອງການທຳບຸນກຸສົນຕ່າງໆນັ້ນນະ ການຈິດໃຈແບບນັ້ນຊິເປັນຈິດໃຈທີ່ມີຄວາມຜ່ອງໃສ ຈິດໃຈທີ່ມີຄວາມປອດໂປ່ງ. ການຈິດໃຈລັກສະນະແບບນັ້ນ ເຮົາກໍສາມາດທີ່ຈະໝັ້ນຄົງຢືນຢັນວ່າເຈົ້າຂອງນີ້ຈະສາມາດທີ່ຈະເດີນທາງຈາກ ໂລກນີ້ໄປສູ່ໂລກໜ້າ ຄືໄປສູ່ສຸຄະຕິໄດ້ແນ່ນອນນະ. ພະພຸດທະເຈົ້າເພິ່ນກ່າວໄວ້ວ່າ ກ່ອນທີ່ຈະຕາຍຈາກໂລກປັດຈຸບັນນີ້ ຄືກ່ອນຈະຕາຍຈາກກາຍທີ່ອາໄສຢູ່ໃນປັດຈຸບັນນີ້ ຄັນຈິດໃຈຂອງຜູ້ໃດມີຄວາມບໍ່ເສົ້າໝອງ ກໍຍ່ອມຕ້ອງໄປສູ່ສຸຄະຕິໄດ້ແທ້ແນ່ນອນ. ແຕ່ວ່າຄັນຈິດໃຈຂອງຜູ້ໃດ ຈິດໃຈມີຄວາມເສົ້າໝອງ ຄືມີຄວາມກັງວົນກ່ຽວກັບເລື່ອງລາວຕ່າງໆ ທີ່ຍັງທຳບໍ່ທັນເສັດ ຫຼືແມ້ແຕ່ຂອງທີ່ມີຢູ່ ມີຄວາມເປັນຫ່ວງເປັນຫວງຕ່າງໆ ນັ້ນຈິດໃຈເສົ້າໝອງ. ຄັນຈິດໃຈລັກສະນະແນວນັ້ນ ຄັນລະຈາກຮ່າງກາຍນີ້ໄປແລ້ວ ເພິ່ນວ່າມັນຈະນຳພາໃຫ້ໄປເກີດສູ່ພົບພູມເດຍລະສານສີ່ຢ່າງຕ່າງໆ ກໍຄືອາດຈະຕາຍແລ້ວກໍໄປເກີດເປັນສັດເດຍລະສານນະ ພວກໝູໝາກາໄກ່ ສາລະພັດສັດຕ່າງໆນະ. ໃນສ່ວນນີ້ ບາງເທື່ອກໍໄປເກີດເປັນເປດ ເປັນຜີນະ ເລ່ລ່ອນຢູ່ຕາມສະຖານທີ່ຕ່າງໆ ບາງຄັ້ງກໍໄປຕົກນະລົກໝົກໄໝ້ນະ ສາລະພັດຢ່າງ. ນັ້ນຄືກຳເນີດຂອງໄອ້ພົບພູມອະບາຍນະ ອະບາຍະພູມສີ່ນະ ໃນສ່ວນນັ້ນນີ້ແຫຼະ. ແຕ່ວ່າເຮົາຜູ້ທີ່ເຂົ້າວັດປະຕິບັດທຳກໍດີ ເຂົ້າວັດມາດົນນານນະ ເຄີຍທົດສອບເບິ່ງໃຈເຈົ້າຂອງແລ້ວບໍ່ວ່າ ເຖິງຄາວທີ່ຈະພັດພາກຈາກຮ່າງກາຍທີ່ອັນເປັນທີ່ຮັກຂອງເຈົ້າຂອງນີ້ ຈາກຊັບສົມບັດ ຈາກທຸກສິ່ງທຸກຢ່າງທີ່ມີຢູ່ນະ ໃຈເຮົານີ້ຜ່ອງໃສແລ້ວຫຼືຍັງນະ ສັງເກດເບິ່ງເດ້. ເພາະວ່າເຖິງຄາວເວລາຈະຕ້ອງລະໄປຈິງໆນັ້ນ ເຮົາຊິບໍ່ສາມາດທີ່ຈະກັບມາແກ້ໄຂນີ້ໄດ້ນະ. ຈັ່ງວ່າອາດຕະມາຢາກມັກບອກກ່ຽວກັບເລື່ອງຍາດໂຍມຜູ້ທີ່ເຂົ້າມາປະຕິບັດທຳ ຈຳສິນ ຫຼືແມ້ແຕ່ງານບຸນໃຫ້ທານຕ່າງໆ ຄັນອາດຕະມາໄດ້ມີໂອກາດໃນການທີ່ຈະເຄື່ອນສະແດງທຳມະ ອາດຕະມາຊິມັກບອກກ່ຽວກັບເລື່ອງຍາດໂຍມນີ້ ໃຫ້ພະຍາຍາມນະ ໃນການທີ່ຈະປະຕິບັດ ໃຫ້ຈິດໃຈນີ້ມີຄວາມໝັ້ນຄົງໃນຄຸນຂອງພະລັດຕະນະໄຕ ຄຸນຂອງການປະຕິບັດນີ້ແຫຼະນະ ເປັນສິ່ງທີ່ສຳຄັນນະ. ອາດຕະມາຊິມັກເວົ້າໃນສ່ວນນີ້ ເພາະວ່າຫຍັງ? ເພາະວ່າອາດຕະມານະ ຊິວ່າມີຄວາມຮູ້ໃນດ້ານນີ້ກະໄດ້ນະ ເພາະວ່າເຄີຍປະສົບພົບພໍ້ມາ ຊິເຫັນລະຫວ່າງໃຈທີ່ເສົ້າໝອງກັບໃຈທີ່ບໍ່ເສົ້າໝອງຫັ້ນນະ. ຄັນໃຈທີ່ເສົ້າໝອງມັນກໍນຳພາໄປສູ່ອະບາຍະພູມ, ແຕ່ວ່າບາດຖ້າເກີດວ່າຄັນຈິດໃຈທີ່ມີຄວາມຜ່ອງໃສນະ ໃຈເຮົາຊິໝັ້ນຄົງ ແລະກໍໝັ້ນໃຈໄດ້ວ່າຈະໄປເກີດສູ່ພົບພູມທີ່ເປັນສຸຄະຕິແທ້ແນ່ນອນນະ ໃນສ່ວນນີ້. ບາດນີ້ມາເວົ້າເຖິງກັບວ່າ ເຮັດຈັ່ງໃດບາດຈັ່ງຄ່ອຍຊິສາມາດທຳໃຈເກີດຄວາມຜ່ອງໃສ ໝັ້ນຄົງໃນຄຸນງາມຄວາມດີຕ່າງໆນີ້ໄດ້ນະ. ເຮົາອຸດສ່າສ້າງບຸນມາດົນນານ ແຕ່ວ່າບັດສຸດທ້າຍນີ້ ບໍ່ສາມາດທີ່ຈະກຳນົດຈິດໃຈໃຫ້ເຈົ້າຂອງມີຄວາມຜ່ອງໃສໄດ້ນະ ໃນສ່ວນນີ້. ບາດທີນີ້ນະ ກະຈະຕ້ອງມີການໝັ່ນໃນການຝຶກຫັດນະ. ການໃຫ້ທານນີ້ກະເຮັດບໍ່ໄດ້ຂາດເປັນທຳມະດາຢູ່ແລ້ວນະ ເພາະວ່າເຮົາຍາດໂຍມຜູ້ໃດທີ່ນັບຖືພຸດທະສາສະໜາ ການໃຫ້ທານນີ້ກໍເປັນຂອງປະຈຳຢູ່ແລ້ວນະ. ເວລາຍາມມື້ເຊົ້າຕື່ນມາ ຜູ້ໃດສັດທາໃນພະພຸດ ພະທຳ ພະສົງນະ ກໍຈະຕ້ອງມີການໃສ່ບາດນະ ໜ້າບ້ານໜ້າເຮືອນ. ບາງຄົນບາງໝ່ອງນະ ຢູ່ໃກ້ວັດໃກ້ວາ ມີພະເຈົ້າພະສົງເພິ່ນເດີນຜ່ານ